ང་ཏང་ཚང་མ་མ་སྐྱོ་མེད་སྤེ་ར་ནོག། དང་ཞག་ཞིག་ཏེ་ནེ་ང་ཏང་ཚང་མ་ཡིད་དུ་ཡོད། ཨན་ཨེམ་པློའི་མེནཊ་ཨེ་སོ་སི་ཨེ་ཤན་ནི་ཏེ་ནེ་ང་ཏང་སི་ཊུ་ཌེནཊ་ཡུ་ནི་ཡན་ཚང་མའི་བེ་ནར་རི་ནང་པོ་ང་ཏི་ཅི་ཅོས་པིན་ཟེར་ན་ང་ཏི་ཀོ་ལོ་ནི་པ་ཀ་མི་ཊིང་ཅིག་ཅོས་པིན། ཏེ་ཀ་ངས་བི་ཌིའོ་བཏང་སྤིན་གྱི་ང་ཏང་མགྱོགས་པ་ཨི་ཀ་པྲོ་ཊེསཊ་ཅོ་ཟེར་པ་སང་ LHDC ཅི་ཕིན་ཟེར། ངའི་ TSRP པོསཊ་གུན་ངའི་ཕིན་ཡ། དག་ས་ཚུགས་པ་གཉིས་བཏང་སྟེ་ཡོད་པིན་ལ་ཉེ་རང་ཚང་མ། དག་ས་ཚུགས་པ་ཅིག་ནེ་གཉིས་བཏང་སྟེ་ཡོད་པིན། ཨི་ཨན་ཨེམ་པློའི་མེནཊ་ཡུཐ་སི་ཊུ་ཌེནཊ་ཚང་མ་མཇ་བུར་ཆ་མ་བཅུག་ལམ་མི་ཀ་བིང་ཡ་ལ། མཇ་བུར་ཆ་མ་བཅུག་ང་ཡ་ད་བབ་བཏང་ལ། མཇ་བུར་ཆ་མ་བཅུག་ང་ཡ་གུན་ཌ་གྱུར་ར་ལ། དེ་རིང་དྲང་པོ་ཟེར་ན་ཨི་ཀ་ངས་སྤང་ཕུད་ད། དེ་རིང་ངས་ཨི་ཀ་ཏན་ཏན་སྤང་ཕུད་ད། གལ་ཏེ་ཀ་ཐོ་རེས་ཡང་ང་ཏི་ཨི་པྲོ་ཊེསཊ་སི་སྟིང་མ་ནེ་ངས་ཟག་མ་ཟེར་ཡང་ནོ་ཊི་ཕི་ཀེ་ཤན་ཅིག་ཡོང་ནོག། ལྟ་ཟག་ཉེ་རང་ཚང་མས། དེ་རིང་མིག་པོ་སང་ཕི་ཞིག། ཧབ་ཏ་ཅིག་སྟིང་ན་ཡང་ང་ཏང་པྲོ་ཊེསཊ་ལ་དུས་སུ་ཡང་མི་ཅིག་ད། ཧ་མེ་ཤ་ཁོང་ཚང་གི་ང་ཡ་ FIR དང་པར་ཆ་དང་ལ་གའོ་ཨ་བི་ལ་གའོ། ངས་དྲང་པོ་ཟེར་ཏེ། ཨི་སི་ཊུ་ཌེནཊ་ཚང་མས་ཀྱི་ FIR དང་ན་ཏོང་པར་ཆ་དང་ན་ཏོང་ང་ཡ་ཚང་ཀ་བི་ཡ་ཏེ། ད་རེས་ང་ཡ་ཚང་ཀ་ཌིས་ཀ་ཤན་ཅོས་པིན་ང་ཡ་རང་ཚང་ཀ། དེ་རིང་ང་ཏང་ FIR དང་ན་བིན། ནམ་ཚུགས་པ་ང་ཏང་ཨི་བོ་ཅའི་ན་འདུག་སེ་ན་ང་ཏང་ཨིན་ཌི་ཡ་འདུག་སེ་ལེ་ང་ཏང་། ཨི་ཕི་རི་ཌམ་པོ་ཚང་མ་ང་ཏང་ཀ་རུ་སྟོར་དེ་རིང་། ང་ཏང་ཨོ་ནོ་རེ་བལ་MP ས་ཧབ་ཅི་མོལ་ཏེ་ལེ་ང་ཏང་ཚང་མ་ 10,000 plus job། ལ་དྭགས་སི་ན་ཧིས་ཊི་རི་ཆ་ནོག་ལོ། ད་ཨི་ཙམ་ཅིག་ཇོབ་ཡ་ནོག་ལོ། སིང་གལ་རི་ཀྲུཊ་མེནཊ་ཅིག་སོང་སྟེ་སྟིང་ན་ཇོ་ཨིན་ནིང་ཅིག་མ་ཆ་ཡིན་དག་ས་ཚུགས་པ་ཡུ་ཊི་ལ་ར་ན། ཏེ་ད་ང་སུ་ཅོ་ཅེན་ད། ང་ཏང་ཨན་ཨེམ་པློའི་མེནཊ་ཡུཐ་ཙམ་མན་པ་ཨི་བོ་ལ་དྭགས་གང་པེ་བི་ཡ་ཐེབ་ལེ་སྤེ་ར་ཡིན་ནོག་དེ་རིང་ང་ཏང་། ཨི་ལ་དྭགས་སི་ནང་ཁུ་ང་ཏང་ཙམ་ཅིག་ང་ཏང་མི་ཡོང་པ་སོང་ལེ་ང་ཏང་ནེམ་པོ། དེ་རིང་ང་ཏང་ལ་དྭགས་སི་ནང་ཁུ་ཨན་ཨེམ་པློའི་མེནཊ་པོ་མན་པ་ལོ་གསུམ་བཞི་ཆབ་ང་ཏང་ཡུ་ཊི་ཚ་ཐོབ་སྟེ། རྗེས་ད་ནི་མེན་བ་ཛར་ཚང་མ་གཞུང་ལུགས་ཕུད་ཉེ་རང་ཚང་མས། ཕུད་དང་དྲག་པོ་ཡིན་ན་ཨན་ཨེམ་པློའི་མེནཊ་ཚང་མ་ཇོབ་ཅིག་ཏོང་ཏེ་ནེ་ང་ཡ་ཏང་བ་ག་གཞུང་ལུགས། དྲང་པོ་ཟེར་ཏེ་ལེ། ང་ཡ་ཅི་ཆ་རུག་ཡ་ལེ། ཨི་ཝེན་གྱི་དག་ས་ལྟོས་ཉེ་རང་ཚང་མས། ཨི་ཝེན་གྱི་དག་ས་ངའི་ཨི་མི་ཌི་ཡ་ན་ཨི་སི་པིཆ་པོ་དག་ས་ཉེ་རང་ཚང་མས་བཏང་ནོག། ཡང་ང་ཏང་ཁྱེད་ན་མི་ཌི་ཡ་པ་ཚང་མ་ད་བ་བཏང་འདུག་དག་ས་ལ་དྭགས་ཨེཌ་མི་ནིས་ཊྲེ་ཤན་ནི། སི་ཊུ་ཌེནཊ་ཨེ་སོ་སི་ཨེ་ཤན་ནི་ཨ་བོ་མ་ལྟན་ཨི་བོ་མ་ལྟན། ཏེ་ནེ་སུ་ང་ག་ན་ཞིག་ག་ན་ཏང་ཀ་མོལ་ཏོན་ཇག་ཏང་། ལ་དྭགས་ཕེས་ཊི་ཝལ་ཅན་ཅིག་ཡིན་ན་སི་ཊུ་ཌེནཊ་ཚང་ཀ་རྩེ་བཅུག་ཉེ་རང་ཚང་ཀེ། ཏེ་ཚ་པེ་ཀ་ཆ། ལ་དྭགས་སི་སི་ཊུ་ཌེནཊ་ཚང་ཀ་ཇོབ་ཅིག་བཏང་སྟེ་ལ་དྭགས་པོ་སམ་བྷ་ལི་ཅོ་སྟོ་དང་། ངའི་ནང་ཁོ་ཀེ་པེ་བལ་རག། ཅཱནས་པོ་བཏང་ཟེར་ཏོ་ན། ལ་དྭགས་སི་ཕྲུ་གུ་ཚང་ཀ་ང་ཏང་སི་ཀིལ་རང་སི་ཀིལ་ཟེར་ནེ་ཁོང་ཚང་ཀེ་ཏེ་ན་ང་ཏང་རང་སེ་བོར་བོར་ར་མ་བོར་ལེ་ང་ཏང་ཚང་མ་རྒྱུས་སེ་ནོག། སིན་དྷུ་སན་སི་ཀྲིཊ་ཧོལ་ཡིན་ན་ཅི་ཅོ་ལོ་ལེ། སི་ཀིལ་ཌི་ཝེ་ལོབ་མེནཊ་ཅོ་ལོ་ཅི་ཟེར་པ། ཅོས་ཏེ་དུག་སྟེ་ངལ་ཏེ་ཡིན་ན་རང་རང་པོས་གུན་ད་མ་ཕི་ཡ་ང་ཡ་ཚང་མ་ངལ་ཏེ། ཏན་ཏན་ནི་སྤེ་ར་ཏན། ང་ཏང་ཚང་མ་ཨ་ཀ་དེ་རིང་ང་ཏང་ཤི་ཤི་དུག་གོ་ནང་དུག་ཡིན། ང་ལ་དུག་གོ་ནང་དུག་ཡིན་སུས་བེར་ཀ་ཏང་ན་ང་མི་ནུར་ཟེར་ཏེ་དེ་རིང་ངས་ཐག་བཅད་དེ་ལེ་ནེ་ཀ། ཨི་ང་ཏང་དེ་རིང་ཨན་ཨེམ་པློའི་མེནཊ་ཙམ་མེད་ལ་དྭགས་སི་ནང་ཀོ། ལྟོས་དག་ས་ལ་དྭགས་སི་ནང་ཀོ་ཅི་ཟེར་བ་དུག་ང་ཏང་ཚང་ཀ། ས་ཀྱ་ཅི་ཀ་ཁམ་པེག་སི་ཡ་ཙེ་ནང་ཅི་ཟེར་དུག། ཨ་ནི་པར་མི་ཤན་ཁྱོང་ཡིན་ན་པར་མི་ཤན་ཁྱོང་། ལ་དྭགས་པ་ཚང་མ་མིག་སོ་ད་ནི་མིག་པོ་ཕེ་གོ་ཤེས་དུག་ཡིན་ན་ཊའིམ་མི་ཀ། ཏེ་ནེ་ལོ་གསུམ་བཞི་སྟིང་ན་ཡང་ཧན་ཟེར་ཅེས་པོ་ཟེར་ལོ་མེད་ལོ་ཇུ་ཇུ། མང་པོ་ཆ་རག་ཡིན་ནང་ཟེར་ཅེས་ད་མ་མང་པོ་རག་ལེ་དེ་རིང་དཀོན་མཆོག་ལེ། ཕིར་བི་ཡང་ཏེ་ནེ་ང་ཏང་ཡོང་ཅེས་ཆ་ནེ་དུས་སི་ན་ང་ཏང་ཚང་མ་ཉམ་པོ་སྤོ་རིག་ནང་སྤོ་རིག་སལ་ཅེས་སི་ངའི་རེ་བ་ཡིན་ཉེ་རང་ཚང་མའི་མདུན་ལ། ཏེ་ནེ་ཡིན་ན་སྟིང་ནེ་ངའི་ཨ་ཅོ་དོན་གྲུབ་ཏེ་ནེ་ང་ཏང་ཨན་ཨེམ་པློའི་མེནཊ་ཨེ་སོ་སི་ཨེ་ཤན་ལ་ཏེ་ནེ་ང་ཏང་སི་ཊུ་ཌེནཊ་གུན་ལ་ཀ་ཟུག་དཀའ་ངལ་བར་དོ་རེ་ཐོན། ཏེ་གུན་ཌི་ཊེལ་ལི་ན་ཏེ་ནེ་མོལ་ཞུ་ཅེས་ལ་ཏེ་ནེ་ཨི་ཀ་སྐྱོད་ཞུ་ཡིན། ཐུགས་རྗེ་ཆེ་ཇུ་ལེ།